ງາມບໍ່? ງາມບໍ່ພີ່ນ້ອງ? ງາມບໍ່ພີ່ນ້ອງ? ຊິເວົ້າໄດ້ບາດ ມັນສົມຄວນບໍ່? ເຖົ້າປານນີ້ລະເຮັດແບບນັ້ນ ໃສ່ສົ້ນສູງໄປເດ້ພີ່ນ້ອງເອີຍ ບໍ່ໄດ້ທຳມະດາ. ເອົາເບິ່ງ ເພິ່ນ ຈັກໜ່ອຍສົ້ນສູງຊິພາລົງ ໃສ່ຮອດສົ້ນສູງ. ຄົນປົກກະຕິເຂົາຊິໄປໃສ່ສົ້ນສູງເຮັດຫຍັງເລາະເຮືອນ? ເອົ້າ ພີ່ນ້ອງກໍລອງຄິດເບິ່ງ ຄົນປົກກະຕິເຂົາຊິເຮັດແບບນັ້ນບໍ່? ວ່າໃສ່ຍາມເວລາໄປທ່ຽວຫ້າງເນາະ. ເອີ ບາງຄົນເຮັດງານຂອງລາດຂອງການໃສ່ສົ້ນສູງ ຂ້ອຍກໍເຫັນແຕ່ສາວທະນາຄານໃສ່ສົ້ນສູງ. ຢ່າສູ່ເຮັດ ອັນຍົກມືສອງນິ້ວແລ້ວກໍ ໂອ້ຍ ມ່ວນນະ ຢ່າສູ່ເຮັດ. ເອີ ມັນບໍ່ສົມຄວນ ມັນບໍ່ໄດ້ມີແຕ່ເດັກນ້ອຍເບິ່ງເຈົ້າໄດ໋ຍາຍ ມີແຕ່ຜູ້ຫຼັກຜູ້ໃຫຍ່ຄືເຈົ້າວ່າຫັ້ນແຫຼະ ມີແຕ່ FC ທົ່ວໂລກເບິ່ງເຈົ້າຫາຍາຍ. ເຈົ້າຢ່າໄປເຮັດແບບນັ້ນ ເຈົ້າບໍ່ສົມຄວນ. ຄົນສ່ຳເຈົ້ານະຄວນເຂົ້າວັດເຂົ້າວາ. ເອີ ເຂົ້າໃຈບໍ່? ເອີ ພາຍກະເປົາ ຈັກມີເງິນບໍ່ມີເງິນ ພາຍຢ່າງດຽວກະເປົາເງິນ. ເອີ ເຈົ້າຢ່າສູ່ເຮັດ ແຕ່ຂ້ອຍເປັນລູກ ຂ້ອຍຍັງບໍ່ເຄີຍເຮັດພຶດຕິກຳແບບນັ້ນ. ນັ້ນແຫຼະ ເຂົ້າໃຈບໍ່? ເອີ.